ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་ཉམ་པོ་ཇུ་ཞུ། ཏེ་ནེ་ང་ཏང་ཐུགས་རྗེ་ཆེན་པོའི་ཏེ་ནེ་བསྟོད་པ་ཏེ་ནེ་ང་ཏང་མདང་ནེ་ཏེ་ཀ་ནེ་འཕྲོ་མཐུད་དེ་ཞུ་ཞུ། ཏེ་ནེ་དེ་རིང་ཞུ་ཅེས་སི་ཚིག་པོ་ཡི་གེ་ཏོ་ཨང་ཉིས་ཡ་རྟགས་རྒྱབ་ཏུ་ཕུལ་ཏེ་ཡོད། ཏེ་ནེ་ང་ཏང་དྲི་མ་མེད་པ་པདྨའི་མཆོག་ལ་གནས་པ་པོ། ལྟེ་བའི་ངོས་ནི་པདྨའི་འདབ་ལྟར་འཇམ་པ་པོ། གསེར་གྱི་སྐ་རགས་མཆོག་ལ་ནོར་བུས་སྤྲས་པ་པོ་ཞུ་སེ་ཏེ་ཚིག་གསུམ་པོའི་ཀ་ཞུ་ཅེས་ཨིན་ཇུ། སྐྱོད་པ་ད་མདང་ནེ་ང་ཏང་འཕགས་པ་ཐུགས་རྗེ་ཆེན་པོའི་ཏེ་ནེ་སྐུ་གཟུགས་དང་ཏེ་ནེ་ཙོགས་ས་ཏེ་ཀ་ནམ་མཁའ་ནེ་རྒྱན་ཆ་དང་ཏེ་དང་འབྲེལ་བའི་ཐོག་ནེ་ཐུགས་རྗེ་ཆེན་པོ་བསྟོད་པ་ཕུལ་ཏེ་ནོག། སྐྱོད་པ་ས་ན་ད་དེ་རིང་ཏེ་ཀ་ནེ་ང་ཏང་ཨི་ཀ་ངས་ཚིག་དང་པོ་ངས་ཉིས་ཡ་ཡི་ཀ་རྟགས་རྒྱབ་སྟེ་ཕུལ་ཏེ་ཡོད། ཉིས་ཡ་ཡི་སྐུ་པར་བོ་ཀ་གཟིགས་ཟིན། ཏེ་ནེ་ཡོག་པོ་ནམ་བར་དང་པོ་ཨ་ཟུག་རྒྱབ་སྟེ་ཏེ་བོའི་ཀ་དྲི་མ་མེད་པ་པདྨའི་མཆོག་ལ་གནས་པ་པོ་ཞུ་སེ་དོ། ཏེ་ནེ་གནས་པ་ཞུ་ན་བཞུགས་པ་ཏེ་ནེ་ཀ་ཟུག་ཅིག་ཏེ་ནེ་ཐུགས་རྗེ་ཆེན་པོ་ཀ་ཟུག་ཅིག་ཀ་བཞུགས་ཏེ་འདུག་ཞུ་ན། ཏེ་ནེ་དྲི་མ་མེད་པ། ཏེ་ནེ་པདྨ། ཏེ་ནེ་མེན་ཏོག་པདྨའི་ཏེ་ནེ་གདན་ལ་ཡང་ན་མེན་ཏོག་པདྨ་ང་ཏང་ཞུ་ནོག་པ་ལ། མེན་ཏོག་ཏེའང་མེན་ཏོག་པདྨ་བོ་དྲི་མ་དང་སྐྱོན་དང་ཏེ་ཟུག་ཅང་མེད་ཁན་མ་ནེ་མཛེས་ཤིང་ཡིད་དུ་འོང་བ། ཡང་མེན་ཏོག་པདྨ་ཚང་མའང་ཏེ་ཟུག་ཡོད་མེན་ནོག། མེན་ཏོག་པདྨ་ཁག་ཅིག་ཡང་ཁོ་རྙིང་པ་སོང་སྟེ་རྙིད་དེ་ཡོད་ཁན་ཙོགས་ཡང་དྲི་མ་ཙ་པིག་ཡོད་ཁན་ཙོགས་ཏེ་ཟུག་མན་པ་ཏེ་ནེ་ནམ་ཞིག་ཡང་ཏེ་ནེ་ཏེ་བོ་རྙིང་པ་མེད་པ་པད་སུའི་ལྟ་ནང་ཏེ་ནེ་ཡིད་དབང་འཕྲོག་ཅེས་ཅན་ནི་ཏེ་ཟུག་མེན་ཏོག་པདྨ་དྲི་མ་མེད་ཁན་ཏེ་ཙོགས་སེ་གདན་ནི་ཀ་ཏེ་ནེ་ཐུགས་རྗེ་ཆེན་པོ་བཞུགས་ས་བོ་ཏེ་ཟུག་ཞིག་ཀ་བཞུགས་ཏེ་འདུག་ཞུས་ཨི་ཀ་ངས་རྟགས་རྒྱབ་སྟེ་ཕུལ་ཏེ་དོ། འོ་ཏེ་ཏེ་བོ་ཞུས་ཏེ་ན་ཀ་བོ་ཁྱེར་ཏེ་ན་དྲི་མ་མེད་པ་ཏེ་ནེ་དྲི་མ་སྐྱོན་གྱི་དྲི་མ་སྤྱི་དང་དྲི་མ་བ་ང་ཏང་སྐྱོན་གྱི་དྲི་མ་ཞུས་སེ་ཉོན་མོངས་དུག་གསུམ་མ་ང་ཏང་སྐྱོན་གྱི་དྲི་མའི་གཙོ་བོ་ཏེ་ནང་ནེ་བདག་འཛིན་མ་རིག་པ་ད་ཏེ་ཟུག་ང་ཏང་ཞུ་ཅེས་སོ། ཏེ་ན་ད་ང་ཏང་ཅི་ཨ་ཟུག་ང་ཏང་འཇིག་རྟེན་པའི་དྲི་མ་ཞུ་ཁན་བོ་དྲི་མ་ང་ཏང་སོག་པོ་ཙོགས་ཏེ་ཟུག་རྒོ་མ་རྒོ་དང་ཏེ་ནེ་ནག་པོ་དང་ཏེ་ན་ཙོགས་ས་དྲི་མ་ཨ་ཟུག་རྒོ་མ་རྒོ་དྲི་མ་ཞུ་ན་ད་ཏེ་བོ་ཞུ་སེ་ན་ཙོགས་དག་ས་ཨི་ཀ་ད་དོན་ལ་ང་ཏང་འོ་ད་ཉོན་མོངས་པ་དང་ཤེས་བྱའི་སྒྲིབ་པ་ལ་སོགས་པ་ཏེ་ཟུག་ཟེར་ཏེ་ཏེ་ཙོགས་སེ་ང་ཏང་འགྲེལ་པ་ཞུ་ཅེས་མ་རྒྱས་པ་ཞུ་སེ་ཡོད་ཞུ་ཅེས་ཡོད། ཏེ་ན་སྐྱོད་པ་ད་ཙོགས་དག་ས་ཨི་ཀ་དྲི་མ་མེད་ཁན་ནི་ཏེ་ནེ་རྙིད་ཁན་ཙོགས་ཏེ་ནེ་དྲི་མ་ཕོག་ཁན་ཙོགས་ཏེ་ཟུག་ཅང་མེད་ཁན་ནི་ཏེ་ནེ་མེན་ཏོག་པདྨའི་ཏེ་ནེ་གདན་ནི་ཀ་ཉེ་རང་བཞུགས་སེ་འདུག་ཞུས་སེ་ན་དྲི་མ་མེད་པ་པདྨའི་མཆོག་ལ་གནས་པ་པོ་ཞུས་སེ་འདུག། ཏེ་ནེ་ལྟེ་བའི་ངོས་ནི་པདྨའི་འདབ་ལྟར་འཇམ་པ་པོ་ཞུ་ཅེས་དང་ཏེ་བོའི་ཀ་ངས་རྟགས་མ་རྒྱབ་པའི་ཚིག་གཉིས་པའི་ཀ་ཅི་ཟེར་ན་ཁོང་ལྟེ་བ་ཨ་ཟུག་བསྟོད་པ་པོ་ལ་ལྟེ་བ་བོ་ང་ཏང་ཨི་ཀ་མཇལ་ལ་མིན་ནོག། ཁོང་ཨི་ཀ་ཨ་ཟུག་གོ་ནམ་ཟེ་ཡོག་ག་སོང་པ་ས་ན་ཏེ་ལྟེ་བའི་ངོས་ནི་ཏེ་ནེ་ཐུགས་རྗེ་ཆེན་པོ་ལྟེ་བ་བོའང་ཏེ་ནེ་ལྟེ་བ་བོ་ཁྱེར་ཏེ་ན་ང་ཏང་དུས་རྒྱུན་ནེ་ཏེ་ནེ་མི་ཡུལ་ནེ་ཏེ་ནེ་ལྟེ་བ་ཙོགས་མན་པ་ཏེ་ནེ་མན་པ་ཏེ་ནེ་ཁོང་ལྟེ་བའི་ཏེ་ནེ་ངོས་པོ་ཁྱེར་ཏེ་ན་ཏེ་ནེ་ཀ་ཟུག་ཞིག་འདུག་ཞུ་ན་མེན་ཏོག་པདྨ་ཙོགས། ཏེ་ནེ་མ་མཛེས་པོ་ང་ཏང་ལྟེ་བ་བོ་ཁྱེར་ཏེ་ན་ཡང་མ་ཁག་ཅན་ཟེར་བ་ང་ཏང་མི་ཚེ་ལྟེ་བ་བོ་ཁྱེར་ཏེ་ན་ལྟེ་བ་ཏེ་ནེ་ཕ་མའི་མགོ་མ་ནེ་བཅད་སྟངས་དང་ཏེ་ཟུག་སི་ཀ་ནེ་ཡང་ཁ་ཅིག་བཅད་སྟངས་མ་འགྲིག་ཡོད་ཀ་ནེ་ལྟེ་བ་མི་འགྲིག་ཡོང་ཙོགས་ད་ཏེ་ཟུག་མང་པོ་ཞིག་ཡོང་འདུག། ཏེ་མན་པ་ཏེ་ནེ་ལྟེ་བ་བོ་ཁྱེར་ཏེ་ན་ཁ་ལྟེ་བའི་ངོ་ཁ་བོ་ཁྱེར་ཏེ་ན་ཏེ་ནེ་མེན་ཏོག་པདྨ་ཙོགས་ཡས་ཏེ་མ་མཛེས་པོ་སུའི་ལྟ་ནང་མཛེས་པོ་སྡུག་པོ་ཏེ་ཙོགས་སེ་ཏེ་ནེ་ཡོན་ཏན་དང་ལྡན་ཏེ་འདུག་ཟེར། ཏེ་བོ་ཚང་མ་སངས་རྒྱས་སི་ཡོན་ཏན་ཡོང་འདུག་ཇུ། སངས་རྒྱས་སི་ང་ཏང་མཚན་བཟང་པོ་32དང་དཔེ་བྱད་བཟང་པོ་80ཏེ་ན་ང་ཏང་ཡོང་ནོག། སྐྱོད་པ་ས་ན་ཏེ་ཙོགས་སེ་ཡོན་ཏན་དང་ལྡན་ཏེ་འདུག་ཟེར། ཏེ་ལྡན་ཁན་བོ་ཐུགས་རྗེ་ཆེན་པོ་ཉེ་རང་བཞུགས་ཏེ་འདུག་ཞུ་ཟེར་ན་ལྟེ་བའི་ངོས་ནི་པདྨའི་འདབ་ལྟར་འཇམ་པ་པོ། ཏེ་ལྟེ་བའི་ངོ་བོ་ཁྱེར་ཏེ་ན་ཏེ་ནེ་མེན་ཏོག་པདྨའི་བཟོ་ལྟ་ཙོགས། ཏེ་མ་ཚད་ཏེ་ནེ་ཏེ་བོའང་ཏེ་ནེ་པད་འཇམ་པོ་འདུག། ཏེ་བོའི་ཀ་ནེ་ཏེ་ནེ་ཏེ་མཚོན་ནེ་ཏེ་ནེ་ཐུགས་རྗེ་ཆེན་པོའི་སྐུ་གཟུགས་ཚང་མ་པད་འཇམ་པོ་ཏེ་ནེ་སུ་ཡི་རེག་ནང་ཏེ་ནེ་བདེན་པའི་སྡུག་བསྔལ་སེལ་ཅེས་སི་ཏེ་ཙོགས་འདུག། དོན་ལ་ང་ཏང་ཕི་ལོག་ག་ཏེ་ཙོགས་འདུག། དོན་ལ་ནང་རྒྱུད་ལ་ཏེ་ནེ་ཐུགས་རྗེ་ཆེན་པོ་ཚང་མ་ལ་ཏེ་ནེ་རྩུབ་པའི་རྣམ་པ་ཞེ་སྡང་གི་རྣམ་པ་ཅུང་ཟད་ཀྱང་མེད་པ་ཚང་མ་ལ་ཏེ་ནེ་མ་བྱམས་པ་དང་བརྩེ་བ་ཏེ་ནེ་སུ་ཡི་མཇལ་ན་ཏེ་ནེ་ང་ཏང་པད་སེམས་ན་བདེ་བ་ཐོབ་ཅེས་དང་བདེན་པའི་རང་བྱམས་པ་དང་བརྩེ་བའི་ཏེ་ནེ་ང་ཏང་སྐྱོན་གྱི་ཏེ་ནེ་ང་ཏང་ཁྲོ་བ་ལ་སོགས་པའི་ཏེ་ནེ་ཅུང་ཟད་ཀྱང་མ་རེག་ག་ཏེ་ནེ་ཏེ་ཙོགས་སེ་བྱམས་པ་དང་བརྩེ་བ་འཇམ་པོ་ཏེ་ཟུག་བཞུགས་སེ་འདུག་ཟེར་དང་དོན་ལ་ཏེ་བོ་ནོག། ད་དཔེ་ཙོགས་ཤིག་ཁྱོང་ན་ང་ཏང་ལྟེ་བ་བོ་ཁྱེར་ཏེ་ན་མེན་ཏོག་པདྨ་ཙོགས་འདུག། ཏེ་མ་ཚད་ཏེ་ནེ་མ་ནེ་ངོ་བོ་ཏེ་ནེ་ལྟེ་བའི་ཁ་དང་ཏེ་ཚང་མ་མ་འཇམ་པོ་ཏེ་མཚོན་ནེ་ཏེ་ཀ་ནེ་ཏེ་ནེ་སྐུ་གཟུགས་པོ་ཚང་མ་ཏེ་ནེ་སུ་ཡི་རེག་ན་མ་འཇམ་པོ་དང་ཏེ་ཟུག་འདུག་ཞུ་ཅེས་དང་འོ་ཏེ་བོ་ནོག། ལྟེ་བའི་ངོས་ནི་པདྨའི་འདབ་ལྟར། འདབ་ལྟར་འཇམ་པ་པོ་ཞུས་ཏེ། ཏེ་ནེ་གསེར་གྱི་སྐ་རགས་མཆོག་ལ་ནོར་བུ་སྤྲས་པ་པོ་ཞུས་ཏེ། ཏེ་ན་ཙོགས་ས་ཏེ་ནེ་ཁོང་ན་བཟའ་བསྣམས་ཏེ་ཡོད་ཀྱག། ན་བཟའི་ཁ་ཐོག་ཏེ་ནེ་སྐེ་རགས་ང་དང་སྐེ་རགས་ཞུ་ནོག། སྐ་རགས་ཞུ་ནོག། ད་སྐེ་རགས་ཞུ་ནོག། སྐེ་རགས་བསྣམས་ཏེ་ཡོད་ཀྱག། ཏེ་སྐེ་རགས་པོའང་གསེར་གྱི་སྐེ་རགས། སྐེ་རགས་པོ་ཁྱེར་ཏེ་ན་པ་གསེར་ལ་ལས་ཁན་ཙོགས་སེ་ཏེ་ཟུག་གི་སྐེ་རགས། ཧ་ལེ། གསེར་གྱི་སྐེ་རགས་མཆོག་ལ། ཏེ་མ་ཚད་ཏེ་ནེ་ཏེ་གསེར་གྱི་སྐེ་རགས་འང་རྒྱན་ཆ་སྣ་མིན་སྣ་ཚོགས་སེ་ཏེ་ནེ་སུས་ལྟ་ན་པད་ཁོ་རང་འོད་ཟེར་ཤར་ཁན་ཙོགས་ཏེ་ཙོགས་སེ་པད་མཛེས་པོ་དང་ཏེ་ཟུག་མ་ཁོ་ང་དང་ཅི་ཞིག་གི་གོ་ཟག་ཞིག་ག་ཨི་ཟུག་དང་ང་དང་སྐེ་རགས་ཤིག་སྐྱིང་ན་སྐེ་རགས་པོ་ཁྱེར་ཏེ་ན་ཁོ་གོ་ཟག་ག་འདྲ་འདྲ་ཨ་ཟུག་ཆ་ཁན་ཙོགས་སེ་ཏེ་ཙོགས་པད་བདེ་མོ་མཛེས་པོ་ཨ་ཟུག་འདུག། ཏེ་མ་ཚད་གསེར་གྱི་སྐེ་རགས་པོའང་ཏེ་ནེ་མཆོག་ལ་ནོར་བུ་སྤྲས་པ་པོ་ཏེ་འང་རྒྱན་སྣ་ཚོགས་སེ་བརྒྱན་ཏེ་ནོར་བུ་ལ་སོགས་པ་རིན་པོ་ཆེ་རྒྱན་སྣ་ཚོགས་སེ་ཏེ་ནེ་པ་གསེར་ལ་བཅོས་སེ་ཏེ་ཟུག་སེ་མཛེས་པོ་ཨ་ཟུག་འདུག་སེ། ཏེ་མ་ཚད་ཏེ་གསེར་གྱི་སྐེ་རགས་འོ་ནི་ཀ་ཏེ་ནེ་དྲིལ་བུ་ཆུང་ཆུང་མ་མང་པོ་འདུག། ཏེ་དྲིལ་བུ་ཆུང་ངུ་ནང་ཏེ་ནེ་ཐུགས་རྗེ་ཆེན་པོ་ཕེབས་པ་ཅིག་དང་མཉམ་པོ་ཏེ་ནེ་ཏིང་ཏིང་ཏིང་ཟེར་ཏེ་ང་དང་སྒྲ་ཙོགས་ཏེ་ཟུག་ཨ་ཟུག་འོ་ཁྲོག་ཁྲོག་སྒྲ་ཙོགས་ཏེ་ཟུག་ཡོང་འདུག། ཏེ་སྒྲ་བས་ཏེ་ནེ་ང་དང་ཏེ་སྒྲ་ཚོར་ར་ཅིག་དང་མཉམ་པོ་ཏེ་ནེ་ང་དང་སེམས་ཅན་ཚང་མས་ཏེ་ནེ་ང་དང་ཅི་ཞུ་ཅེ་ན་ཏེ་ནེ་སྒྲ་ཚོར་ར་ཅིག་དང་རང་བཞིན་ནེ་ཏེ་ནེ་སྡུག་བསྔལ་སེལ་ཅེས་དང་ཏེ་མ་ཚད་ཐུགས་རྗེ་ཆེན་པོ་ཏེ་ནེ་ང་དང་འོ་ད་དད་པ་ཡོད་ཁན་ཏེ་ནེ་ང་དང་ཏེ་དང་ཐུགས་རྗེ་ཆེན་པོ་སྐྱབས་བཅོལ་ཁན་ཏེ་ཙོགས་སུ་ན་ཏེ་འདྲ་ཡོད་ཁན་ནི་ཆོས་ཐོས་ཅེས་སི་སྐབས་ང་དང་ཡོང་ཅི་འདུག་བ་ཡོང་འདུག་ཡོང་ང་ནོག་ཞུ་སེ་ན་ག་ལ། ཀ་བོ་ཁྱེར་ཏེ་ན་ང་དང་ཏེ་བོ་ཞུ་ནོག། གསུང་གཅིག་ཉིད་དུ་གསུང་གིས་ཀྱང་དུ་མ་ཉིད་དུ་སོ་སོ་གོ་གསུངས་ཏེ། ད་ང་དང་ཏེ་བོའི་ཀ་འགྲེལ་བཤད་ཞུ་ན་མ་མང་པོ་ཀྱག་ལ། གསུང་གཅིག་ཉིད་དུ་གསུང་ཉིད་དུ་དུ་མ་ཉིད་དུ་སོ་སོ་གོ་ཟེར་ཏེ། བཅོམ་ལྡན་འདས་ཀྱིས་ཏེ་ནེ་ང་དང་ཆོས་གཅིག་གསུང་ཅིག་དང་མཉམ་པོ་རང་རང་ཏེ་ནེ་མི་རྟག་པ་འདུ་བྱེད་ཐམས་ཅད་མི་རྟག་པ་གསུང་ཅིག་དང་མཉམ་པོ་ཏེ་ནེ་རང་རང་ཏེ་ནེ་མི་རྟག་པ་གོ་བར་འདོད་པ་རྣམས་ཀྱིས་མི་རྟག་པ། བདག་མེད་པ་གོ་བར་འདོད་པ་རྣམས་ཀྱིས་བདག་མེད་པ། ཏེ་ནེ་སྟོང་པ་གོ་བར་འདོད་པ་རྣམས་ཀྱིས་སྟོང་པ་ཟེར་ཏེ་ཏེ་ཙོགས་སེ་ང་དང་འོ་ད་སངས་རྒྱས་སི་གསུང་ཁྱད་ཆོས་ཏེ་ཙོགས་ལ་ན་ཀྱང་ང་དང་གསུང་གཅིག་ཉིད་དུ་གསུང་ཉིད་ཀྱང་དུ་མ་ཉིད་དུ་སོ་སོ་གོ་ཞུས་སེ་ཏེ་ནེ་རང་རང་ཏེ་ནེ་བློ་དང་འཚམས་པའི་གདུལ་བྱའི་བློ་དང་འཚམས་པའི་ཏེ་ཙོགས་སེ་གསུང་ང་དང་ཐོས་ས་ཡོད་ཀྱག། ཏེ་བོ་ཁྱེར་ཏེ་ན་སངས་རྒྱས་སི་གསུང་ཡོད་ཁྱད་ཆོས་ཤིག་ནོག། ཏེ་ཙོགས་ཏེ་ནེ་འོ་ཏེ་འདྲ་བོ་ནི་ཀ་ཏེ་ནེ་སྐེ་རགས་པོ་ཁྱེར་ཏེ་ན་ཏེ་ནེ་རིན་པོ་ཆེ་གསེར་གྱི་སྐེ་རགས་ཏེ་ཟུག་འདུག། ཏེ་བོའང་ཏེ་ནེ་ནོར་བུ་དང་རིན་པོ་ཆེ་དང་འོ་ད་ཏེ་ཙོགས་སེ་ཏེ་ནེ་ང་དང་རྒྱན་ཆ་མང་པོའི་ཨི་ཟུག་བྲིས་སེ་ཏེ་ཟུག་འདུག། ཏེ་སྐེ་རགས་འོ་ནི་ཀ་དྲིལ་བུ་ཆུང་ཆུང་ཏེ་ཟུག་འདུག། ཏེ་འོ་ནེ་ཏེ་ནེ་དྲིལ་བུ་ཆུང་ངུ་ནི་ཐུགས་རྗེ་ཆེན་པོ་ཕེབས་པ་ཅིག་དང་ཏེ་ནེ་ཏེ་ཀ་ནེ་སྒྲ་ཨ་ཝ་ཟེར་ནོག་པ་ང་དང་ལ་ཏིང་ཏིང་ཟེར་ཀ་ནེ་འདུག། ཏེ་སེ་ཀ་ནེ་ཏེ་ནེ་སུ་ཞིག་གི་རྣམ་ཅོག་ག་ཚོར་ན་ཏེ་ཀ་ནེ་རང་ཡང་ང་དང་སྡུག་བསྔལ་སེལ་ཅེས་དང་ཏེ་ནེ་ང་དང་པ་སྡུག་བསྔལ་མནར་ཏེ་ཡོད་ཁན་ཏེ་ཟུག་ཞིག་ཡིན་ན་ཏེ་ཙོགས་སེ་སྡུག་བསྔལ་ལུན་སེལ་ཏེ་སིལ་སང་ཆ་ཅེས་སོགས་ཏེ་ཟུག་ཏེ་ནེ་ཁྱད་ཆོས་དང་ལྡན་ཏེ་འདུག། ཏེ་ཙོགས་ལྡན་ཁན་བོ་ཁྱེར་ཏེ་ན་ཐུགས་རྗེ་ཆེན་པོ་ཉེ་རང་བཞུགས་ཏེ་འདུག་ཞུས་སེ་ན་འཇུ། ཤོད་ད་ད་དེ་རིང་འུ་ཟུག་ཞིག་ཡིན། ཏེ་ནེ་དྲི་མ་མེད་པ་པདྨའི་མཆོག་ལ་གནས་པ་པོ་ཞུ་ཅེ་ན་ཁོང་གནས་ཅེས་པོ་ཀ་རུ་ཀ་ཟུག་ཞིག་ག་གནས་ཏེ་འདུག། ཀ་ཟུག་ཞིག་ག་བཞུགས་ཏེ་འདུག་ཞུ་ཁན་པོ་ནོག། ཏེ་ནེ་པདྨའི་མེ་ཏོག་པདྨའི་གདན་ལ་བཞུགས་ཏེ་འདུག་ཞུས་སེ་དོན་དག། ལྟེ་བའི་ངོས་ནས་པདྨའི་འདབ་ལྟར་འཇམ་པ་པོ། ཏེ་ནེ་ཁོང་ལྟེ་བ་བོ་ཁྱེར་ཏེ་ན་མེ་ཏོག་པདྨ་ནང་བཞིན་འདུག། ལྟེ་བའི་བཟོ་ལྟ་བོ་ཁྱེར་ཏེ་ན་མེ་ཏོག་པདྨ་ནང་བཞིན་འདུག། ལྟེ་བའང་ཏེ་ནེ་མ་ནེ་ཤ་འཇམ་པོ་འདུག། ཏེ་མཚོན་ནེ་ཏེ་ནེ་སྐུ་གཟུགས་པོ་ཚང་མ་འཇམ་པོ་ཡོང་བཞུགས་ཏེ་འདུག། ཏེ་ཙོགས་སེ་ཡོན་ཏན་དང་ལྡན་ཏེ་འདུག། ཐུགས་རྗེ་ཆེན་པོ་ཉེ་རང་ཞུ་ཏེ་ལྡན་པ་པོ་ཏེ་ཐུགས་རྗེ་ཆེན་པོ་ཉེ་རང་བཞུགས་ཏེ་འདུག་ཞུས་སེ་ན། ལྟེ་བའི་ངོས་ནས་པདྨའི་འདབ་ལྟར་འཇམ་པ་པོ། གསེར་གྱི་སྐ་རགས་མཆོག་ལ་ནོར་བུ་སྤྲས་པ་པོ་ཞུས་སེ་ཏེ་ནེ་ཉེ་རང་ཏེ་ནེ་སྐུ་གཟུགས་སེ་ཏེ་ནེ་ན་བཟའ་ཟུག་ཀ་ཏེ་ནེ་སྐེ་རགས་ཤིག་བསྣམས་སེ་འདུག། ཏེ་སྐེ་རགས་པོའང་ཏེ་ནེ་མ་གསེར་ལ་ལས་ཁན་ནི་སྐེ་རགས་འདུག། ཏེ་སྐེ་རགས་པོའི་ཀའང་ཏེ་ནེ་རིན་པོ་ཆེ་སྣ་ཚོགས་སེ་རྒྱན་ཆ་ཨ་ཟུག་རིན་པོ་ཆེ་སྣ་ཚོགས་སེ་ཏེ་ནེ་ནོར་བུ་ལ་སོགས་པ་པདྨ་ལ་སོགས་པ་ཏེ་ཙོགས་སེ་ཨ་ཟུག་རི་མོ་མང་པོ་བྲིས་སེ་འདུག། ཏེ་མ་ཚད་ཏེ་ནེ་ཏེ་ཀ་དྲིལ་བུ་ཆུང་ཆུང་ཅིག་འདུག། ཏེ་སྐེ་རགས་འོ་ནི་ཀ་དྲིལ་བུ་ཆུང་ཆུང་ཆུང་ཅིག་འདུག། ཏེ་འོ་ནི་སྒྲ་སྒྲོག་པ་ཅིག་དང་སེམས་ཅན་འོ་ནི་ཡིད་ཀྱི་སྡུག་བསྔལ་ལུན་སེལ་འདུག་ཟེར། གསེར་གྱི་སྐེ་རགས་མཆོག་ལ་ནོར་བུ་ཟེར་དུས་མཆོག་ཏེ་ནེ་ནོར་བུ་མཆོག་ཏུ་གྱུར་པ་ན་ང་དང་དགོས་འདོད་ཀུན་འབྱུང་པོ་འོ་ནོར་བུ་མཆོག་ཏུ་གྱུར་པའི་ནོར་བུ་རིན་པོ་ཆེ་ལ་སོགས་པ་ཏེ་ཚོ་གང་བཞེངས་ཏེ་འདུག་ཞུས་སེ་ན་འོ་ཟུག་ཞིག་ཞུས་སེ་འདུག། ཏེ་ནེ་ཚང་མ་ལ་ཐུགས་རྗེ་ཆེ་ཇུ་ལེ།